ܝܘܢ ܓܣܢ ܝܘܣܦ ܬܐܘܡܐ، ܡܠܘܐܐ ܕܐܩܢܘܡܝܐ، الاقتصاد، ܣܕܪܐ ܥܣܝܪܝܐ ܣܦܪܝܐ، الصف العاشر الأدبي، ܕܪܫܐ ܬܪܝܢܐ، الدرس الثاني. ܓܘ ܐܗܐ ܕܪܫܐ ܒܬ ܫܩܠܚ ܩܛܪܐ ܐܩܢܘܡܝܐ، المشكلة الاقتصادية. ܒܬ ܡܫܪܚ ܒܡܢܕܝ ܩܕܡܝܐ ܒܣܘܟܠܐ ܕܩܛܪܐ ܐܩܢܘܡܝܐ، ܐܘ ܕܐܡܪܚ ܠܗ ܡܐ ܝܠܗ معنى المشكلة الاقتصادية، أو ما هي المشكلة الاقتصادية. ܐܣܝܪܐ ܝܠܗ ܡܪܓܢܝܬܐ ܕܩܛܪܐ ܐܩܢܘܡܝܐ ܒܒܨܝܪܘܬܐ ܓܘ ܡܥܠܢ̈ܐ ܐܩܢܘܡܝ̈ܐ. أهم جوهر ܓܘ مشكلة الاقتصادية ܝܠܗ قلة الموارد الاقتصادية. ܐܢܝ موارد ܐܢ ܐܠܨܝ̈ܐ ܐܘ ܐܠܝܨ̈ܐ ܠܬܦܪܝܬܐ ܕܬܓܪ̈ܬܐ ܐܢܢܩܝ̈ܐ ܠܡܣܒܥܬܐ ܕܣܢܝܩܘܝ̈ܬܐ ܕܟܢܘܫܝܐ ܠܐ ܡܬܚܡܐ. ܕܐܡܪܚ ܠܗ ندرة أو قلة الموارد الاقتصادية الضرورية، ܩܕ ܡܦܠܚܚ ܠܗ ܓܘ ܬܦܪܝܬܐ ܕܬܓܪ̈ܬܐ ܐܢܢܩܝ̈ܐ ܠܡܣܒܥܬܐ ܕܣܢܝܩܘܝ̈ܬܐ ܕܟܢܘܫܝܐ ܠܐ ܡܬܚܡܐ. ܐܢܐ ܬܓܪ̈ܬܐ ܩܝ ܡܦܠܚܚ ܠܗ؟ ܩܕ ܥܒܕܚ ܡܣܒܥܬܐ ܕܣܢܝܩܘܝ̈ܬܐ، إشباع الحاجات، حاجات ܕܐܢܝ؟ حاجات ܕܟܢܘܫܝܐ، المجتمع. ܠܐ ܡܬܚܡܐ، يعني غير محدودة، دائما متغيرة ܗܘܝ، متزايدة ܗܘܝ، ܘܠܝܬ ܠܗ ܡܣܒܥܬܐ أبدا. ܐܢܐ بالنسبة ܠܡܝܕܥܬܐ ܕܩܛܪܐ ܐܩܢܘܡܝܐ، ܒܬܢܚ ܠܗ ܚܕܐ ܓܗܐ ܐܚܪܬܐ ܕܝܠܗ ܐܣܝܪܐ ܝܠܗ ܡܪܓܢܝܬܐ ܕܩܛܪܐ ܐܩܢܘܡܝܐ ܒܒܨܝܪܘܬܐ ܓܘ ܡܥܠܢ̈ܐ ܐܩܢܘܡܝ̈ܐ ܐܠܝܨ̈ܐ ܠܬܦܪܝܬܐ ܐܘ ܐܠܨܝ̈ܐ ܠܬܦܪܝܬܐ ܕܬܓܪ̈ܬܐ ܐܢܢܩܝ̈ܐ ܠܡܣܒܥܬܐ ܕܣܢܝܩܘܝ̈ܬܐ ܕܟܢܘܫܝܐ ܠܐ ܡܬܚܡܐ. ܝܡܨܚ ܡܐܫܪܚ ܠܗ ܐܡܪܚ ܠܗ ܐܘܐ ܝܠܗ تعريف ܕܩܛܪܐ ܐܩܢܘܡܝܐ أو المشكلة الاقتصادية. ܕܐ ܒܐܬܚ ܠܥܡܘܠܐ، ܡܐ ܝܠܗ ܥܡܘܠܐ ܐܣܝܐ ܕܐܣܪ ܒܝܗܝ ܩܛܪܐ ܐܩܢܘܡܝܐ؟ ܐܢܐ ܢܘܩܙ̈ܐ ܣܡܘܩ̈ܐ ܝܡܨܚ ܐܡܪܚ ܠܗ ܥܡܘܠܐ ܕܐܣܪ ܒܝܗܝ، ܡܐ ܝܠܗ ܥܡܘܠܐ ܐܣܝܐ ܕܐܣܪ، ܝܡܨܚ ܐܡܪܚ ܠܗ ܫܘܐܠܐ ܕܝܗܝ، ܡܐ ܝܠܗ ܥܡܘܠܐ ܐܣܝܐ ܕܐܣܪ ܒܝܗܝ ܩܛܪܐ ܐܩܢܘܡܝܐ؟ يعني ما هي العوامل الأساسية ترابط به أو يرتبط بها المشكلة الاقتصادية؟ ܥܡܘܠܐ ܩܕܡܝܐ ܐܝܬܠܢ ܣܢܝܩܘܬܐ ܕܒܪܢܫܐ. حاجات، ܣܢܝܩܘܝܬ̈ܐ ܕܒܪܢܫܐ أو حاجات الإنسان. ܩܡ ܟܠ ܡܢܕܝ لازم ܥܒܕܚ ܡܝܕܥܬܐ ܠܣܢܝܩܘܬܐ. ܡܐ ܝܠܗ ܣܢܝܩܘܬܐ؟ الحاجة ܕܐܡܪܚ ܠܗ ܒܥܪܒܝ. ܝܠܗ ܒܥܝܬܐ ܕܒܪܢܫܐ ܠܩܢܝܬܐ ܕܬܓܪ̈ܬܐ ܘܬܫܡܫܝܬ̈ܐ. ܝܠܗ رغبة الإنسان ܕܐܡܪܚ ܩܕ ܫܩܠ ܐܘ ܩܢܐ السلع والخدمات. ܟܠ ܣܢܝܩܘܬܐ ܝܠܗ ܒܥܝܬܐ. رغبة الإنسان، ܟܠ ܒܪܢܫܐ ܡܢܢ ܐܝܬܠܗ ܣܢܝܩܘܬܐ. ܡܐ ܩܢܐ؟ ܬܓܪ̈ܬܐ ܘܬܫܡܫܝܬ̈ܐ. ܡܐܟ ܕܐܝܬܠܢ ܬܓܪ̈ܬܐ ܐܝܬܠܢ ܬܫܡܫܝܬ̈ܐ، السلع والخدمات. ܐܝܐ ܝܠܗ ܡܝܕܥܬܐ ܕܣܢܝܩܘܬܐ أو تعريف الحاجة. ܒܐܬܚ ܠܐܢܐ ܢܘܩܙ̈ܐ ܐܚܪ̈ܢܐ ܐܠ ܒܝܬ ܓܡܠ، ܝܡܨܚ ܐܡܪܚ ܠܗ ܫܘܐܠܐ ܕܝܗܝ ܡܐ ܝܠܗ ܕܝܠܝܬ̈ܐ ܕܣܢܝܩܘܝܬ̈ܐ ܕܒܪܢܫܐ؟ ܡܐ ܝܠܗ خصائص ܕܐܡܪܚ حاجة الإنسان؟ ܡܐ ܝܠܗ خصائص حاجات الإنسان؟ ܐܝܬܠܢ ܬܠܬܐ ܕܝܠܝܬ̈ܐ، ܐܢ ܐܬܚ ܠܩܕܡܝܬܐ ܐܠܦ، ܣܢܝܩܘܝܬ̈ܐ ܕܒܪܢܫܐ ܣܓܝܐ̈ܐ ܘܙܢܢܝ̈ܐ ܝܠܗ. ܝܠܗ حاجات الإنسان ܕܐܡܪܚ ܠܗ ܣܓܝܐ̈ܐ ܝܠܗ متعددة، ܘܙܢܢܝ̈ܐ ܝܠܗ متنوعة. يعني دائما ܣܢܝܩܘܝܬ̈ܐ ܕܒܪܢܫܐ، ܣܢܝܩܘܝܬ̈ܐ ܕܟܠ ܚܕ ܡܢܢ ܝܠܗ ܣܓܝܐ̈ܐ ܘܙܢܢܝ̈ܐ، متعددة ومتنوعة. ܒܝܬ، ܣܢܝܩܘܝܬ̈ܐ ܕܒܪܢܫܐ ܣܓܝܐ̈ܐ ܐܝܟ ܣܢܝܩܘܬܐ ܠܡܐܟܘܠܬܐ ܝܠܗ متعددة. ܚܕ ܣܢܝܩܘܬܐ ܫܩܠܚ ܠܗ ܛܘܦܣܐ ܐܠܗ ܕܝܗ ܝܠܗ الطعام. ܣܢܝܩܘܬܐ ܕܝܢ ܠܡܐܟܘܠܬܐ، ܟܠ ܚܕ ܡܢܢ ܐܝܬܠܗ ܐܗܐ ܣܢܝܩܘܬܐ ܠܡܐܟܘܠܬܐ. ܓܡܠ، ܐܝܬܠܢ ܣܢܝܩܘܝܬ̈ܐ ܕܒܪܢܫܐ ܥܒܪܢܐ ܕܐܡܪܚ ܠܗ المتداخلة، ܚܕ ܓܘ ܕܗܝ ܐܚܪܬܐ. ܚܕ ܣܢܝܩܘܬܐ ܒܐܬܝܐ ܓܘ ܕܗܝ ܐܚܪܬܐ. يعني بمرور الزمن ܒܡܣܒܥܐ ܚܕ ܘܒܐܬܝܐ ܗܝ ܐܚܪܬܐ ܒܫܘܦܐ ܕܝܗ. فܐܢܐ ܣܢܝܩܘܝܬ̈ܐ ܕܒܪܢܫܐ دائما ܝܗܘܝ ܥܒܪܢܐ ܘܝܗܘܝ ܣܓܝܐ̈ܐ ܘܙܢܢܝ̈ܐ، ܘܠܐ ܡܨܚ ܡܛܚ ܠܡܣܒܥܬܐ ܟܡܝܠܬܐ ܠܣܢܝܩܘܝܬ̈ܐ ܕܟܠ ܒܪܢܫܐ. ܣܒܒ ܐܝܬ ܫܘܚܠܦܐ ܒܝܢ ܦܪܨܘܦܐ ܘܐܚܪܢܐ، ܘܐܝܬ ܫܘܚܠܦܐ ܓܘ ܣܢܝܩܘܝܬ̈ܐ ܕܝܢܐ ܡܫܚܠܦܐ ܡܢ ܫܢܬܐ ܠܐܚܪܬܐ ܘܡܢ ܥܕܢܐ ܠܐܚܪܢܐ. ܒܐܙܚ ܠܥܡܘܠܐ ܬܪܝܢܐ ܒܬܪ ܣܢܝܩܘܬܐ ܕܒܪܢܫܐ، ܕܝܠܗ ܒܨܝܪܘܬܐ ܕܡܥܠܢ̈ܐ. ندرة أو قلة الموارد. ܩܕܡ ܕܦܝܡܚ ܠܗ ܐܘ ܕܦܝܡܚ ܠܗ ܠܒܨܝܪܘܬܐ ܕܡܥܠܢ̈ܐ ܡܐ ܚܨܕܐ ܒܕܝܗ، ܐܝܬܠܢ ܬܪܝܢ ܐܕܫ̈ܐ ܕܡܥܠܢ̈ܐ. ܟܐ ܡܨܚ ܐܡܪܚ ܡܐ ܝܠܗ ܐܕܫ̈ܐ ܕܡܥܠܢ̈ܐ؟ ܬܪܝܢ ܐܕܫ̈ܐ ܝܠܗ، ܐܠܦ ܘܒܝܬ. ܐܠܦ ܕܝܠܗ ܡܥܠܢ̈ܐ ܐܩܢܘܡܝ̈ܐ. الموارد، ܡܥܠܢ̈ܐ ܠܐ ܐܩܢܘܡܝ̈ܐ، ܐܝܬܠܢ ܡܥܠܢ̈ܐ ܐܩܢܘܡܝ̈ܐ. ܡܥܠܢ̈ܐ ܠܐ ܐܩܢܘܡܝ̈ܐ ܝܠܗ الموارد غير الاقتصادية. ܕܝܠܗܝ ܡܥܠܢ̈ܐ ܠܐ ܡܬܚܒ̈ܐ ܕܦܪܝ ܒܟܡܝܘܬܐ ܓܘܪܐ ܥܠܝ ܣܢܝܩܘܝܬ̈ܐ ܥܠܝܗܝ. ܝܥܢܝ ܝܠܗ ܗܡ مورد يعتبر، ܒܣ ܡܐ ܝܠܗ ܗܘ مورد؟ ܟܐ ܦܪܝ ܒܟܡܝܘܬܐ ܓܘܪܐ، ܝܥܢܝ موجود ܝܠܗ، متوفر ܝܠܗ ܒܟܡܝܘܬܐ ܪܒܐ ܓܘܪܬܐ، ܥܠܝ ܣܢܝܩܘܬܐ ܥܠܗ. ܝܥܢܝ ܒܘܫ ܪܒܐ ܝܠܗ موجود ܓܘ ܐܘܚܕܢܘܬܐ ܐܘ ܓܘ ܥܠܡܐ، ܒܘܫ ܪܒܐ ܝܠܗ ܡܢ ܡܐ ܕܣܢܩܚ ܥܠܝܗܝ. ܡܢ ܗܕܟ ܟܐ ܩܪܚ ܠܗ ܠܐ ܐܩܢܘܡܝ̈ܐ. ܘܐܝܬܠܢ ܛܘܦܣܐ، طبعا ܐܢܢܩܝܐ ܝܠܗ ܐܢܝ، ܗܐ، ܬܐ ܚܝܘܬܐ ܕܒܪܢܫܐ، ܒܣ ܡܗܐ موجود ܝܠܗ بكثرة، موجود ܝܠܗ ܒܪܒܘܬܐ، موجود ܝܠܗ ܪܒܐ، ܒܟܡܝܘܬܐ ܪܒܐ ܓܘܪܐ، ܒܘܫ ܪܒܐ ܝܠܗ ܡܢ ܣܢܝܩܘܬܐ ܕܝܢ ܥܠܝܗܝ. ܘܠܝ ܗܘ ܠܢ ܛܘܦܣܐ ܐܠܝܗܝ ܬܐ ܕܦܝܡܚ ܠܗ ܐܢܐ ܡܥܠܢ̈ܐ ܐܩܢܘܡܝ̈ܐ، ܐܝܬܠܢ ܗܘܐ ܘܪܡܠܐ ܘܐܘܩܝܢܘܣܝܐ. الهواء والرمال، ܘܐܝܬܠܢ المحيطات. ܐܢ ܚܙܚ ܗܘܐ موجود ܝܠܗ بكثرة ܓܘ ܥܠܡܐ، ܟܠܢ ܐܝܬܠܢ ܢܫܡܬܐ ܕܗܘܐ، ܒܣ ܗܪ موجود ܝܠܗ، أكيد ܣܢܩܚ ܣܒܒ ܕܠܐ ܗܘܐ ܡܝܬܚ. ܝܠܗ ܐܢܢܩܝܐ، ܗܐ، ܒܣ ܩܝ معتبرܚ ܠܗ ܡܥܠܢܐ، ܝܥܢܝ ܟܕ ܐܡܪܚ ܡܥܠܢܐ ܠܐ ܐܩܢܘܡܝܐ، ܠܐ ܝܠܗ ܩܨܕܢ إنه ܠܐ ܝܠܗ ضروري، ܠܐ ܝܠܗ ܐܢܢܩܝܐ. لا، بالعكس. ܒܘܫ ܐܢܢܩܝܐ ܝܠܗ أصلا ܡܢ ܟܠ ܡܢܕܝ، ܒܣ لأنه متوفر ܝܠܗ بكثرة، ܐܘ ܐܝܬ ܒܟܡܝܘܬܐ ܓܘܪܐ، ܡܢ ܗܕܟ ܟܐ معتبرܚ ܠܗ ܡܥܠܢܐ ܠܐ ܐܩܢܘܡܝܐ. ܘܫܩܘܠ ܠܢ ܛܘܦܣܐ ܐܠ ܕܝܗ ܝܠܗ ܗܘܐ ܘܪܡܠܐ ܘܐܘܩܝܢܘܣ، المحيطات، ܝܠܗ ܒܟܡܝܘܬܐ ܪܒܐ ܓܘܪܬܐ، ܟܐ ܥܠܐ ܣܢܝܩܘܬܐ ܕܒܪܢܫܐ ܥܠܝܗܝ. ܒܬܪ ܡܐ ܕܫܩܠ ܠܢ ܡܥܠܢ̈ܐ ܠܐ ܐܩܢܘܡܝ̈ܐ، ܒܬ ܫܩܠܚ ܡܥܠܢ̈ܐ ܐܩܢܘܡܝ̈ܐ، ܘܕܝܠܗ الموارد الاقتصادية. ܦܝܫܝ ܚܫܝܒܐ ܐܢܐ ܡܥܠܢ̈ܐ ܫܒܝܠܐ ܪܫܝܐ ܕܦܝܫܝ ܒܐܘܪܚܝܗܝ ܡܣܒܥܬܐ ܕܣܢܝܩܘܝܬ̈ܐ ܒܪܢܫܝ̈ܐ، ܘܥܝܕܐܝܬ ܦܝܫܝ ܡܦܘܠܓܐ ܐܪܒܥܐ ܐܣܛܘܟܣ̈ܐ، ܦܝܫܝ ܩܪܝܐ ܒܐܣܛܘܟܣܐ ܕܬܦܪܝܬܐ. ܩܕܡ ܡܐ ܕܐܬܚ ܠܐܣܛܘܟܣܐ ܕܬܦܪܝܬܐ، ܬܐ ܕܝܕܥܚ ܠܗ ܡܥܠܢ̈ܐ ܐܩܢܘܡܝ̈ܐ، ܝܠܗ ܫܒܝܠܐ ܪܫܝܐ ܕܦܝܫܝ ܒܐܘܪܚܝܗܝ ܡܣܒܥܬܐ، ܝܥܢܝ الوسائل الرئيسية ܕܝܡܨܚ ܥܒܕܚ ܒܝܗܝ ܡܣܒܥܬܐ ܕܣܢܝܩܘܝܬ̈ܐ ܒܪܢܫܝ̈ܐ، أو إشباع حاجات الإنسان. زين؟ ܐܢ أساسية ܕܝܡܨܚ ܒܝܗܝ ܥܒܕܚ ܡܣܒܥܬܐ ܕܣܢܝܩܘܝܬ̈ܐ ܕܒܪܢܫܐ. ܐܢ ܐܬܚ ܠܛܘܦܣܐ ܠܐܗܐ ܡܢܕܝ، ܠܐ ܝܠܗ ܗܘܝܠܢ ܟܬܒܐ، ܐܚܢܝ ܒܝܗܒܚ ܠܗ ܠܘܟܘܢ، ܝܡܨܝܬܘܢ ܡܐܫܪܝܬܘܢ ܠܗ ܐܚܬܘܢ ܠܓܒܝܟܘܢ ܝܠܘܦ̈ܢ ܥܙܝܙ̈ܐ. ܐܝܬܠܢ ܡܥܠܢ̈ܐ ܐܩܢܘܡܝ̈ܐ ܛܘܦܣܐ ܥܠܝܗܝ ܝܠܗ ܢܦܛܐ، النفط، ܘܦܪܙܠܐ، والحديد، ܝܡܨܚ ܡܥܬܒܪܚ ܠܗ ܡܢ ܡܥܠܢ̈ܐ ܐܩܢܘܡܝ̈ܐ. ܗܪ ܗܕܟ ܚܙܐ ܠܢ ܬܪܝ ܐܕܫ̈ܐ، ܡܐ ܝܠܗ ܐܕܫ̈ܐ ܕܡܥܠܢ̈ܐ؟ ܐܝܬܠܢ ܡܥܠܢ̈ܐ ܠܐ ܐܩܢܘܡܝ̈ܐ ܫܩܠ ܠܢ ܛܘܦܣܐ ܐܠܝܗܝ ܗܘܐ ܘܪܡܠܐ ܘܐܘܩܝܢܘܣܝܐ، ܘܐܝܬܠܢ ܡܥܠܢ̈ܐ ܐܩܢܘܡܝ̈ܐ ܫܩܠ ܠܢ ܛܘܦܣܐ ܥܠܝܗܝ، ܝܡܨܚ ܟܬܒܚ ܠܗ ܠܓܒܢ ܝܠܗܝ ܢܦܛܐ ܘܦܪܙܠܐ. ܒܬܪ ܡܐ ܕܫܩܠ ܠܢ ܐܕܫ̈ܐ ܕܡܥܠܢ̈ܐ، ܒܫܩܠܚ ܐܣܛܘܟܣܐ ܕܬܦܪܝܬܐ ܕܝܠܗܝ ܡܦܘܠܓܐ ܡܢ ܡܥܠܢ̈ܐ ܐܩܢܘܡܝ̈ܐ، ܐܪܒܥܐ ܐܣܛܘܟܣ̈ܐ ܕܬܦܪܝܬܐ، ܐܘ عناصر، ܐܘ ܥܡܘܠܐ ܩܪܚ ܠܗ ܕܬܦܪܝܬܐ، ܐܘ ܐܣܛܘܟܣܐ ܕܬܦܪܝܬܐ، ܟܠܗ مرادفات ܕܚܕ ܬܢܝܬܐ ܝܠܗ بالنسبة ܠܐܗܐ ܡܠܘܐܐ. ܐܡܐ ܒܫܡܚ ܠܗ ܐܣܛܘܟܣܐ ܕܬܦܪܝܬܐ ܐܘ ܥܡܘܠܐ ܕܬܪܒܝܬܐ، ܝܥܢܝ ܚܕ ܓܗܐ ܩܪܝ ܠܗ عناصر الإنتاج، ܚܕ ܓܗܐ ܩܪܝ ܠܗ علماء ܝܐܡܪܝ ܠܗ عوامل الإنتاج. لازم ܝܕܥܚ ܠܗ ܐܢܐ ܣܒܒ ܪܒܐ ܐܢܢܩܝܐ ܝܠܗ ܓܘ ܟܠܗ ܣܕܪܐ، ܝܥܢܝ ܒܐܬܐ ܠܢ ܓܘ ܣܕܪܐ ܚܕ ܥܣܝܪܝܐ ܘܒܐܬܐ ܠܢ ܓܘ ܣܕܪܐ ܚܕ ܬܪܥܣܝܪܝܐ، ܐܘܐ ܡܠܘܐܐ ܪܒܐ ܐܢܢܩܝܐ ܝܠܗ ܓܘ ܡܠܘܐܐ ܕܐܩܢܘܡܝܐ ܕܝܢ، بالنسبة ܠܣܕܪܐ ܣܦܪܝܐ. ܐܣܛܘܟܣܐ ܩܕܡܝܐ ܝܠܗ ܦܘܠܚܢܐ، ܚܝܠܐ ܦܠܘܚܝܐ، العمل أو القوى العاملة ܕܐܡܪܚ ܠܗ. ܐܝܬܠܢ ܡܝܕܥܬܐ ܕܝܗ، ܝܡܨܚ ܐܡܪܚ ܠܗ، ܡܫܪܚ ܠܗ ܡܐܟܐ، ܝܠܗ ܚܘܦܛܐ ܥܝܪܝܐ ܡܪܢܝܫܐ ܕܡܦܠܚ ܠܗ ܒܪܢܫܐ ܒܫܒܝܠܐ ܕܬܦܪܝܬܐ ܕܬܓܪܬܐ ܘܡܩܪܒܬܐ ܕܬܫܡܫܝܬ̈ܐ. ܝܠܗ ܚܕ نشاط بوعي ܕܐܡܪܚ ܠܗ، ذات وعي، ܢܝܫܐ ܕܝܗ ܡܗܐ ܝܠܗ ܕܡܦܠܚ ܠܗ ܒܪܢܫܐ ܒܫܒܝܠܐ ܕܬܦܪܝܬܐ ܕܬܓܪ̈ܬܐ ܘܡܩܪܒܬܐ ܕܬܫܡܫܝ̈ܬܐ. ܩܝ ܡܦܠܚ ܠܗ ܗܘ ܦܘܠܚܢܐ؟ ܩܕ ܥܒܕ ܬܦܪܝܬܐ، إنتاج السلع، ܘܡܩܪܒ ܬܫܡܫܝ̈ܬܐ. ܘܗܘܐ ܐܗܐ ܚܘܦܛܐ ܪܢܝܝܐ ܐܘ ܗܘܢܝܐ، ܕܐܡܪܚ ܠܗ فكري أو عقلي. ܪܢܝܝܐ ܐܘ ܗܘܢܢܐ ܐܘ عقلي، ܕܐܡܪܚ ܠܗ فكري أو عقلي. ܐܟܐ ܐܝܬܠܢ ܚܕ تعليل ܐܢܢܩܝܐ ܘܠܐ ܡܪܐ ܠܢ ܡܢ ܕܐܟܝ ܡܫܪܐ. ܦܘܠܚܢܐ ܝܠܗ ܫܪܛܐ ܐܢܢܩܝܐ ܠܚܝܘܬܐ ܒܪܢܫܝܬܐ. ܦܘܠܚܢܐ ܝܠܗ ܫܪܛܐ ܐܢܢܩܝܐ ܠܚܝܘܬܐ ܒܪܢܫܝܬܐ. ܝܥܢܝ ܡܐ ܝܠܗ ܣܘܟܠܐ ܕܐܘܐ تعليل؟ ܝܥܢܝ العمل ܝܠܗ ܚܕ شرط ضروري لحياة الإنسان. ܩܝ ܝܠܗ ܚܕ ܣܒܒ ܡܦܪܐ ܣܢܝܩܘܬܐ ܕܒܪܢܫܐ ܗܘܠܢܝܐ ܘܣܘܟܠܝܐ، ܕܐܡܪܚ ܠܗ المادية والعينية، ܟܐ ܡܦܪܐ ܠܢ، ܘܡܥܒܪ ܥܠ ܚܝܠܢܬܐ ܕܐܣܘܪ̈ܐ ܟܢܘܫܝܝ̈ܐ ܒܝܢ ܦܪ̈ܨܘܦܐ ܕܟܢܘܫܝܐ. ܡܐ ܥܒܕ ܠܢ؟ ܡܦܪܐ ܣܢܝܩܘܝܬ̈ܐ ܕܒܪܢܫܐ ܗܘܠܢܝܐ ܣܘܟܠܝܐ ܘܡܥܒܪ ܥܠ ܚܝܠܢ، ܝܥܢܝ قوة العلاقات الاجتماعية بين الفرد والمجتمع، ܒܝܢ ܦܪ̈ܨܘܦܐ، ܐܘ ܦܪ̈ܨܘܦܐ ܕܟܢܘܫܝܐ ܐܘ ܦܪ̈ܨܘܦܐ ܕܚܕ ܟܢܘܫܝܐ، ܟܐ ܡܩܘܘܠܢ ܐܣܘܪ̈ܐ ܒܝܢܬܝܗܝ. ܐܘܐ ܦܘܢܝܐ ܝܠܗ التعليل ܕܐܡܝܪܢ ܛܠܐ ܕܝܗ ܕܟܐ ܡܫܪܐ ܡܢ ܕܐܟܐ ܦܘܠܚܢܐ ܝܠܗ ܫܪܛܐ ܐܢܢܩܝܐ ܠܚܝܘܬܐ ܒܪܢܫܝܬܐ، ܦܘܢܝܐ ܕܝܗ ܝܠܗ ܣܒܒ ܡܦܪܐ ܣܢܝܩܘܝܬ̈ܐ ܕܒܪܢܫܐ ܗܘܠܢܝܐ ܣܘܟܠܝܐ، ܘܡܥܒܪ ܥܠ ܚܝܠܢܬܐ ܕܐܣܘܪ̈ܐ ܟܢܘܫܝܝ̈ܐ ܒܝܢ ܦܪ̈ܨܘܦܐ ܕܟܢܘܫܝܐ. ܐܘܐ ܦܘܢܝܐ ܕتعليل ܝܠܗ. بعدين ܐܝܬܠܢ ܚܕ ܬܢܝܬܐ ܠܐܟܐ ܝܐܡܪܐ ܫܟܝܢܐ ܝܠܗ ܡܒܘܥܐ ܪܫܝܐ ܠܣܛܘܟܣܐ ܕܦܘܠܚܢܐ. ܝܥܢܝ ܐܚܢܝ ܡܐܝܟܐ ܡܝܬܚ ܠܗ ܦܘܠܚܢܐ؟ ܡܢ ܫܟܝܢܐ، ܡܢ ܒܪܢܫܐ. ܡܐܝܟܐ ܡܝܬܚ ܠܗ عمال ܦܠܚ̈ܐ؟ ܡܢ ܫܟܝܢܐ ܕܝܠܗ ܒܪܢܫܐ، ܡܢ إنسان. ܝܥܢܝ إنسان ܐܝܟܐ ܝܠܗ؟ ܝܠܗ ܫܟܝܢܐ، ܝܠܗ سكان، سكان الدولة، سكان البلد، سكان المنطقة. فܡܢ ܗܕܟ ܟܐ ܡܨܚ ܡܥܬܒܪܚ ܠܗ ܡܢܝ ܝܠܗ ܡܒܘܥܐ ܐܘ ܐܝܢܝ ܝܠܗ ܡܒܘܥܐ ܪܫܝܐ ܠܣܛܘܟܣܐ ܕܦܘܠܚܢܐ؟ أهم مصدر رئيسي للعمل ܝܠܗ ܫܟܝܢܐ ܐܘ ܝܠܗ ܒܪܢܫܐ، ܝܠܗ الإنسان من خلال السكان. ܘܦܪܝܫܐܝܬ ܝܗܠܐ ܥܘܡܪܝܐ ܟܫܝܪܐ ܐܩܢܘܡܐܝܬ ܐܘ ܚܝܠܐ ܡܫܘܬܦܐ ܓܘ ܬܦܪܝܬܐ، ܒܥܡܠܝܬܐ ܕܬܦܪܝܬܐ، ܝܠܗ ܡܢ 20 ܠ60 ܫܢ̈ܐ. ܝܥܢܝ حسب قوانين الأمم المتحدة ܝܐܡܪܐ ܡܢ 20 ܗܠ 60 سنة، ܐܘܐ ܝܠܗ الفئة العمرية ܕܝܡܨܝ ܦܠܚܝ. ܒܝܢ 20 ܘܒܝܢ 60 ܝܠܗ الفئة العمرية ܕܝܡܨܚ ܡܘܪܚ ܠܗ ܓܘ ܦܘܠܚܢܐ، ܐܘ ܝܠܗ ܥܘܡܪܐ ܕܒܪܢܫܐ ܕܝܡܨܐ ܥܒܪ ܓܘ ܦܘܠܚܢܐ. ܐܢܐ ܡܢ 20 ܠ60، ܬܐ ܕܐܟܠܐ ܝܠܗ ܝܥܢܝ ܝܗܠܐ ܥܘܡܪܝܐ ܐܘ الفئة العمرية ܕܢܦܠܐ ܒܝܢ 20 ܫܢ̈ܐ، ܝܥܢܝ ܡܢ 20 ܫܢ̈ܐ ܗܠ 60 ܫܢ̈ܐ، ܒܐܢܐ ܥܘܡܪܐ ܝܡܨܐ ܒܪܢܫܐ ܕܥܒܪ ܓܘ ܣܛܘܟܣܐ ܩܕܡܝܐ ܕܝܠܗ ܦܘܠܚܢܐ. ܓܘ ܐܩܢܘܡܝܐ ܡܐ ܐܡܪܝ ܦܘܠܚܢܐ ܡܐ ܩܢܐ؟ ܐܢܝ ܟܠܗ ܐܢܐ ܐܪܒܥܐ ܣܛܘܟܣ̈ܐ ܩܢܝ ܥܠ ܙܘܙ̈ܐ. ܒܣ ܐܗܐ ܙܘܙܐ ܓܘ ܐܩܢܘܡܝܐ ܐܝܬܠܗ ܚܕ ܐܣܟܝܡܐ ܐܚܪܢܐ، ܐܝܬܠܗ ܚܕ ܬܢܝܬܐ ܐܚܪܬܐ. ܟܐ ܩܪܐ ܠܗ، ܦܐܫ ܩܪܝܐ ܥܠ ܚܝܠܐ ܕܦܘܠܚܢܐ ܩܢܐ ܥܠ ܡܥܠܐ ܘܦܐܫ ܩܪܝܐ ܐܓܪܐ، الأجر. ܬܟܪܚ ܠܗ دائما ܝܠܘܦ̈ܢ ܥܙܝܙ̈ܐ، ܐܝܐ ܪܒܐ ܐܢܢܩܝܬܐ ܝܠܗ، ܪܒܐ مهمة ܝܠܗ، ܣܒܒ موجودة ܝܠܗ ܓܘ ܟܠܗ ܣܕܪܐ ܕ11 ܥܣܝܪܝܐ ܘ2 ܥܣܝܪܝܐ. ܟܠ ܦܠܚܐ، ܟܠ ܦܘܠܚܢܐ ܡܐ ܫܩܠ، ܗܘ ܫܩܠ ܙܘܙ̈ܐ، ܒܣ ܓܘ ܐܩܢܘܡܝܐ، ܓܘ ܐܗܐ ܡܠܘܐܐ ܠܐ ܩܪܚ ܠܗ ܙܘܙ̈ܐ، ܩܪܚ ܠܗ ܐܓܪܐ ܐܘ الأجور. ܐܢ ܦܝܡܚ ܐܝܐ، ܦܝܡܚ ܐܢ ܬܠܬܐ ܣܛܘܟܣ̈ܐ ܐܚܪ̈ܢܐ، ܠܐܢ ܡܫܚܠܦ ܠܓܒܢ ܡܥܠܐ. ܐܢܝ ܟܠܗ ܡܥܠܐ ܫܩܠܝ، ܟܠܗ مورد ܫܩܠܝ، ܟܠܗ دخل ܫܩܠܝ، ܟܠܗ ܙܘܙ̈ܐ ܫܩܠܝ. ܒܣ ܓܘ ܐܩܢܘܡܝܐ ܠܐ ܐܡܪ ܛܐ ܟܠܗ ܙܘܙ̈ܐ. ܟܠ ܚܕ ܐܝܬܠܗ ܫܡܐ ܐܘ ܬܢܝܬܐ ܡܫܚܠܦܐ ܥܢ ܬܢܝܬܐ ܐܚܪܬܐ. ܒܐܡܪܚ ܚܕܐ ܓܗܐ ܐܚܪܬܐ، ܦܘܠܚܢܐ ܟܐ ܩܢܐ ܥܠ ܐܓܪܐ، ܐܘ العمل ܟܐ ܫܩܠ الأجور. ܣܛܘܟܣܐ ܬܪܝܢܐ، ܕܝܠܗ ܐܪܥܐ، ܐܘ ܡܥܠܢ̈ܐ ܟܝܢܝ̈ܐ، الأرض، الموارد الطبيعية. ܣܘܟܠܐ ܒܐܪܥܐ ܐܝܟ ܚܕ ܡܢ ܣܛܘܟܣ̈ܐ ܕܬܦܪܝܬܐ، ܟܠ ܡܐ ܕܐܝܬ ܓܘܗ، ܐܢ ܐܬܚ ܠܐܘܐ تعريف ܕܝܗ، ܟܠ ܡܐ ܕܐܝܬ ܓܘܗ ܘܡܐ ܕܐܝܬ ܥܠܗ ܡܢ ܡܥܠܢ̈ܐ ܕܦܝܫܝ ܡܘܦܠܚܐ ܒܥܡܠܝܬܐ ܕܬܦܪܝܬܐ. ܡܐ ܕܐܝܬ ܓܘܗ ܘܐܝܬ ܥܠܗ، ܝܥܢܝ ܡܐ ܝܠܗ ܩܨܕܐ ܡܐ ܕܐܝܬ ܓܘܗ؟ ܚܦܪ̈ܐ، ܟܬ̈ܐ، الخامات، المعادن، زين، ܦܪܙܠܐ ܝܠܗ، ܢܦܛܐ ܝܠܗ، ܡܐ ܕܐܝܬ ܓܘܗ ܕܝܗ ܓܘ ܥܘܒܐ ܕܐܪܥܐ ܝܠܗ ܩܨܕܐ، ܘܡܐ ܕܐܝܬ ܥܠܗ ܡܢ ܡܥܠܢ̈ܐ، ܡܐ ܕܐܝܬܢ ܪܫܐ ܕܝܗ ܡܢ ܟܠܗ موارد، ܐܝܟ ܕܐܡܪܚ ܥܘܒܐ مثلا، الغابات، أيضا مورد طبيعي ܝܠܗ، ܕܦܝܫܝ ܡܘܦܠܚܐ ܒܥܡܠܝܬܐ ܕܬܦܪܝܬܐ. ܒܐܘܪܚܐ ܕܐܪܥܐ، ܒܚܒܫܬܐ ܕܐܪ̈ܥܬܐ ܙܪܘܥܬܢܝ̈ܐ ܝܠܗ ܒܐܡܪܐ ܠܝ، أراضي زراعية، ܟܬ̈ܐ ܚܦܪ̈ܝܐ ܘܢܦܛܝ̈ܐ، الخامات المعدنية والنفطية، ܚܝܠܐ ܟܝܢܝܐ، ܝܡܬ̈ܐ، ܢܕܘܪ̈ܐ ܘܢܗܪ̈ܐ ܘܫܪܟܐ. ܐܝܬܠܢ قوى الطبيعية ܕܐܡܪܚ ܠܗ، البحيرات والأنهر والشلالات وغيرها من قوى الطبيعة ܐܘ ܚܝܠܐ ܟܝܢܝܐ. بعدين ܐܝܬܠܢ ܡܐܝ ܫܩܠ، ܦܐܫ ܩܪܝܐ ܥܠ ܥܠܠܐ ܡܫܘܪܪܐ ܡܢ ܐܗܐ ܣܛܘܟܣܐ ܐܪܥܐ ܒܥܕܢܐ ܕܡܦܠܚ ܓܘ ܬܦܪܝܬܐ ܡܥܠܐ. ܡܐܝ ܫܩܠ ܐܪܥܐ ܐܘ ܡܥܠܢܐ ܟܝܢܝܐ ܣܛܘܟܣܐ ܬܪܝܢܐ؟ ܡܐ ܝܠܗ ܙܘܙ̈ܐ ܕܫܩܠ ܠܗ ܓܘ ܐܩܢܘܡܝܗܝ؟ ܩܪܝ ܠܗ ܡܥܠܐ ܐܘ الريع. الريع. ܝܡܨܚ ܐܡܪܚ ܠܗ ܡܝܕܥܬܐ ܝܠܗ ܐܝܐ ܕܡܥܠܐ ܝܠܗ، ܦܐܫ ܩܪܝܐ ܥܠ، ܝܠܗ ܥܠܠܐ ܡܫܘܪܪܐ ܡܢ ܣܛܘܟܣܐ ܕܐܪܥܐ ܒܥܕܢܐ ܕܦܐܫ ܡܘܦܠܚܐ ܓܘ ܬܦܪܝܬܐ. ܝܠܗ ܡܥܠܐ. ܐܚܢܝ ܕܐܗܐ ܒܕܥܪܚ ܠܦܘܠܚܢܐ ܦܠܚܐ ܡܐܝ ܫܩܠ؟ ܐܓܪܐ. ܐܪܥܐ ܡܐܝ ܫܩܠ؟ ܡܐ ܝܠܗ مورد ܕܝܗ؟ ܫܡܐ ܕܝܗ ܝܠܗ ܡܥܠܐ. ܟܠ ܚܕ ܠܙܡ ܦܪܫܚ ܠܗ ܠܣܛܘܟܣܐ ܕܝܗ. ܟܠ ܚܕ ܐܝܬܠܗ ܬܢܝܬܐ ܘܫܡܐ ܓܘ ܝܘܠܦܢ ܐܩܢܘܡܝܐ ܐܘ ܓܘ علم الاقتصاد. ܒܐܙܚ ܠܣܛܘܟܣܐ ܬܠܝܬܝܐ ܕܝܠܗ ܪܫ ܡܠܐ. ܦܐܫ ܚܫܝܒܐ ܡܢ ܐܢܢܩܝܐ ܕܣܛܘܟܣܐ ܕܬܦܪܝܬܐ. من أهم عناصر الإنتاج ܝܠܗ ܐܘܐ ܣܛܘܟܣܐ ܬܠܝܬܝܐ ܕܝܠܗ ܪܫ ܡܠܐ. ܘܝܠܗ ܫܒܝܠܐ ܐܘܡܢ̈ܐ ܕܦܝܫܠܗ ܡܘܦܪܝܐ ܒܢܝܫܐ ܕܡܦܠܚܬܐ ܓܘ ܥܡܠܝܬܐ ܕܬܦܪܝܬܐ. ܟܠ وسائل ܐܘ أدوات، ܫܒܝܠܐ ܐܘܡܢ̈ܐ ܕܝܠܗ وسائل ܐܘ أدوات ܦܝܫܠܗ ܡܘܦܪܝܐ، ܩܝ ܩܡ ܡܦܪܚ ܠܗ، ܩܝ ܩܡ ܘܦܪܚ ܠܗ، لهدف ܒܢܝܫܐ ܕܡܦܠܚܬܝܗܝ ܓܘ ܥܡܠܝܬܐ ܕܬܦܪܝܬܐ، ܓܘ عملية الإنتاج. ܟܕ ܚܒܫ ܥܠ ܐܣܢ̈ܐ ܘܬܘܩܢ̈ܐ ܘܒܢܝܢ̈ܐ، الأجهزة والأدوات والآلات والبناء، ܘܫܒܝܠܐ ܕܫܢܝܬܐ ܘܓܫܪ̈ܐ، وسائل النقل والجسور، ܘܬܪܡܝܬܐ ܕܡܘܠܕܬܐ ܕكهرباء. ܐܢܐ ܛܘܦܣ̈ܐ ܝܠܗ ܗܘܠܢ ܐܠܝܗܝ، مشاريع توليد الكهرباء. ܐܢܐ ܟܠܝܗܝ ܛܘܦܣ̈ܐ ܕܪܫ ܡܠܐ ܝܠܗ. ܐܘܐ ܣܛܘܟܣܐ ܬܠܝܬܝܐ. ܘܝܡܨܚ ܫܩܠܚ ܐܘ ܪܙܐ ܐܚܪܝܐ ܕܝܠܗ ܒܐܡܪܐ، ܘܡܥܠܐ ܕܪܫ ܡܠܐ ܦܐܫ ܩܪܝܐ ܝܘܬܪܢܐ. ܝܘܬܪܢܐ، الفائدة. ܩܕ ܬܟܪܚ ܦܠܚܐ ܝܫܩܠ ܐܓܪܐ، ܘܐܪܥܐ ܝܫܩܠ ܡܥܠܐ، ܘܪܫ ܡܠܐ ܝܫܩܠ ܝܘܬܪܢܐ. ܐܢܝ ܟܠܗ ܙܘܙ̈ܐ ܝܠܗ ܒܬܢܚ ܚܕܐ ܓܗܐ ܐܚܪܬܐ، ܒܣ ܓܘ ܐܩܢܘܡܝܐ ܐܝܬܠܗܝ ܫܡܢ̈ܐ ܐܚܪ̈ܢܐ ܠܙܡ ܝܕܥܚ ܠܗ ܘܦܗܡܚ ܠܗ. ܕܝܠܗ ܝܘܬܪܢܐ، ܐܝܬܠܗ علاقة ܒܪܫ ܡܠܐ. ܣܛܘܟܣܐ ܪܒܝܥܝܐ ܝܠܗ ܡܛܟܣܢܐ ܐܘ ܛܘܟܣܐ، المنظم أو التنظيم. ܡܐ ܝܠܗ ܡܝܕܥܬܐ ܕܝܗ؟ ܡܛܦܣܢ ܡܕܒܪܢܘܬܐ ܕܡܥܠܢ̈ܐ ܩܕܝܡ̈ܐ ܡܦܠܚܬܝܗܝ. ܡܐ ܝܠܗ ܡܥܠܢ̈ܐ ܩܕܝܡ̈ܐ؟ ܐܢܐ ܬܠܬܐ ܕܐܡܝܪܢ ܛܠܗ، ܬܠܬܐ ܣܛܘܟܣ̈ܐ: ܦܘܠܚܢܐ، ܐܪܥܐ، ܪܫ ܡܠܐ. ܡܢܝ ܥܒܕ ܠܗ ܡܕܒܪܬܐ؟ ܐܘ ܡܛܟܣܢܐ، المنظم. ܗܘ ܥܒܕ ܠܗ ܡܕܒܪܬܐ ܕܡܦܠܚܬܝܗܝ ܒܐܘܪܚܐ ܕܥܡܠܝܬܐ ܕܡܙܓܬܐ ܦܚܡܘܝܬ̈ܐ ܡܬܚܒ̈ܐ ܠܬܦܪܝܬܐ ܕܬܓܪ̈ܬܐ ܘܡܩܪܒܬܐ ܕܬܫܡܫܝܬ̈ܐ ܡܬܚܒ̈ܐ. ܝܥܢܝ ܗܘ ܥܒܕ ܠܗ خلط ܐܢܐ ܬܠܬܐ ܣܛܘܟܣ̈ܐ، ܘܥܒܕ ܠܗ ܡܕܒܪܢܘܬܐ ܕܡܦܠܚܬܝܗܝ ܕܡܛܚ ܠܬܦܪܝܬܐ ܕܬܓܪ̈ܬܐ ܘܡܩܪܒܬܐ ܕܬܫܡܫܝܬ̈ܐ ܡܬܚܒ̈ܐ، ܐܘ ܕܡܛܚ إنتاج وسلع خدمات المحددة. ܗܪ ܗܕܟ ܐܝܬܠܢ ܠܐܟܐ، ܐܢܐ ܝܡܨܚ ܐܡܪܚ ܠܗ ܢܘܩܙ̈ܐ، ܝܡܨܚ ܥܒܕܚ ܠܗ ܢܘܩܙ̈ܐ. ܡܢ ܕܪܫܬܐ ܝܡܨܚ ܥܒܕܚ ܠܗ ܢܘܩܙ̈ܐ. ܡܐ ܝܠܗ ܫܘܐܠܐ ܕܝܗ؟ ܡܐ ܝܠܗ ܐܢܢܩܝܐ ܕܫܕܬܐ ܕܡܛܟܣܢܐ؟ ܝܡܨܘܬܘܢ ܡܐܫܪܘܬܘܢ ܠܗ ܠܓܒܘܟܘܢ ܝܠܘܦ̈ܢ ܥܙܝܙ̈ܐ. ܡܢ ܕܪܫܬܐ ܕܫܘܦܐ ܐܚܢܝ ܝܕܥ ܠܢ ܕܐܗܐ ܐܘܐ ܡܛܦܣܢ ܡܕܒܪܢܘܬܐ ܐܘܐ ܡܝܕܥܬܐ ܝܠܗ ܕܡܛܟܣܢܐ. ܒܣ ܒܐܟܐ ܓܘ ܕܐܢܐ ܪܙܐ ܐܝܬܠܢ ܫܘܐܠܐ ܕܝܗ ܝܠܗ ܡܐ ܝܠܗ ܐܢܢܩܝܐ ܕܫܕܬܐ ܕܡܛܟܣܢܐ؟ أهم وظائف المنظم. ܣܛܘܟܣܐ ܪܒܝܥܝܐ. ܫܬܐ ܩܕܡܝܬܐ ܐܘ وظيفة الأولية ܝܠܗ ܕܪܫܬܐ ܕܫܘܦܐ ܕܬܪܡܝܬܐ. ܐܝܐ ܕܝܘܚ ܡܐܫܘܪ ܠܗ ܗܘܠܗ. ܕܪܫܬܐ ܕܫܘܦܐ ܕܬܪܡܝܬܐ. دراسة مكان المشروع. ܟܠܫ ܐܢܢܩܝܐ ܝܠܗ ܘܡܢܝ ܫܩܠ ܠܗ، ܡܢܝ ܡܬܚܡܢ ܒܕܝܗ؟ ܡܛܟܣܢܐ. ܗܘ ܚܙܐ ܠܢ ܐܝܟܐ ܝܠܗ ܫܘܦܐ ܐܢܢܩܝܐ ܕܡܬܒܚ ܠܗ ܐܗܐ ܬܪܡܝܬܐ ܐܠ ܕܝܗ. ܫܬܐ ܬܪܝܢܬܐ ܕܡܛܟܣܢܐ ܝܠܗ ܒܘܨܝܐ ܥܠ ܡܒܘܥܐ ܕܡܥܠܢ̈ܐ ܟܬܐ. البحث عن مصادر الموارد الخام. ܕܥܒܕܚ ܒܗܝ ܬܪܡܝܬܐ ܐܚܢܝ ܣܢܝܩܐ ܝܘܚ ܠܡܥܠܢ̈ܐ ܟܬܐ. ܡܢܝ ܥܒܕ بحث ܥܠ ܡܒܘܥܐ ܕܝܗ، ܒܘܨܝܐ ܥܠ ܡܒܘܥܐ ܕܝܗ؟ ܐܘܐ ܡܛܟܣܢܐ ܕܝܠܗ ܣܛܘܟܣܐ ܪܒܝܥܝܐ. ܫܬܐ ܬܠܝܬܝܬܐ ܝܠܗ ܕܪܣܬܐ ܕܫܘܩܐ ܘܫܪܟܐ، دراسة السوق. ܐܝܢܝ ܝܠܗ سوق ܒܘܫ ܐܢܢܩܝܐ، ܐܝܟܐ ܝܠܗ سوق ܒܘܫ ܐܢܢܩܝܐ، ܐܢܐ ܟܠܝܗܝ ܝܕܪܫ ܠܗ ܡܛܟܣܢܐ. ܡܢܕܝ ܐܚܪܝܐ ܒܘܬ ܡܛܟܣܢܐ ܐܘ حسب ܡܛܟܣܢܐ، ܡܥܠܬ ܕܩܢܐ ܝܠܗ ܡܛܟܣܢܐ، ܦܐܫ ܩܪܝܐ ܡܨܚ ܕܪܚ ܠܗ الفراغ ܐܘܐ ܩܢܝܬܐ الربح. ܗܪ ܗܕܟ ܒܬܢܚ ܠܗ ܐܢܐ ܐܪܒܥܐ ܐܣܛܘܟܣ̈ܐ، ܐܣܛܘܟܣܐ ܕܬܦܪܝܬܐ ܩܪܚ ܠܗ، ܫܘܐܠܐ ܕܝܗ ܝܠܗ ܡܐ ܝܠܗ ܐܢܢܩܝܐ ܕܐܣܛܘܟܣܐ ܕܬܦܪܝܬܐ ܐܘ ܥܡܘܠܐ ܕܬܦܪܝܬܐ ܐܡܝܪܢ. ܐܘ ܩܕܡܝܐ ܝܠܗ ܦܘܠܚܢܐ ܠܡܐܝ ܩܢܐ، ܩܢܐ ܥܠ ܐܓܪܐ، ܐܝܬܠܗ ܡܝܕܥܬܐ ܘܐܬܝܠܗ ܩܢܐ ܥܠ ܐܓܪܐ. ܐܘ ܬܪܝܢܐ ܝܠܗ ܐܪܥܐ، ܘܡܐܝ ܩܢܐ، ܝܩܢܐ ܥܠ ܡܥܠܐ. ܐܘ ܬܠܝܬܝܐ ܪܫ ܡܠܐ ܐܝܒܗ ܡܝܕܥܬܐ ܘܝܩܢܐ ܥܠ ܝܘܬܪܢܐ. ܐܘ ܪܒܝܥܐ ܝܠܗ ܡܛܟܣܢܐ ܐܝܒܗ ܡܝܕܥܬܐ ܘܐܝܒܗ ܫܕܬܐ ܘܝܩܢܐ ܥܠ ܩܢܝܬܐ. ܒܬܢܚ ܠܗ ܒܣܟܝܡܐ ܐܚܪܝܐ، ܐܡܝܪܢ ܦܘܠܚܢܐ ܐܝܬܠܗ علاقة ܒܐܓܪܐ، ܐܪܥܐ ܐܝܬܠܗ علاقة ܒܡܥܠܐ، ܪܫ ܡܠܐ ܐܝܬܠܗ علاقة ܒܝܘܬܪܢܐ، ܐܢܐ ܡܣܓܠܘ ܠܗ ܟܣܠܝܟܘܢ ܝܠܘܦ̈ܢ ܥܙܝܙ̈ܐ، ܘܡܛܟܣܢܐ ܐܝܬܠܗ ܩܢܝܬܐ. ܟܠ ܚܕ ܠܙܡ ܝܕܥܚ ܐܢܝ ܡܐܟ ܕܐܡܝܪܢ ܐܪܒܥܬܢܐ ܝܠܗ ܙܘܙ̈ܐ، ܝܥܢܝ ܝܠܗ ܟܙܘܙ̈ܐ، ܝܠܗ ܟܡܥܠܐ، ܒܣ ܓܘ ܐܩܢܘܡܝܐ ܝܠܗ ܟܥܠܠܐ، ܓܘ ܐܩܢܘܡܝܐ ܝܡܬܒ ܫܡܢܝܗܝ غير ܡܢܕܝ. ܐܡܝܪܢ ܡܥܠܐ، ܐܓܪܐ ܝܠܗ الأجر، ܡܥܠܐ ܝܠܗ الريع، ܝܘܬܪܢܐ ܝܠܗ الفائدة، ܘܩܢܝܬܐ ܝܠܗ الربح. ܕܐܗܐ ܒܬ ܡܫܢܚ ܝܠܘܦ̈ܐ ܥܙܝܙ̈ܐ ܠܕܝܠܝܬܐ ܘܥܠܬܐ ܕܩܛܪܐ ܐܩܢܘܡܝܐ. ܥܠܬܐ ܘܕܝܠܝܬܐ ܕܩܛܪܐ ܐܩܢܘܡܝܐ. ܐܘ ܕܐܡܪܚ ܠܗ، ܡܐ ܝܠܗ ܥܠܬܐ ܕܩܛܪܐ ܐܩܢܘܡܝܐ، ܡܨܚ ܐܡܪܚ ܫܘܐܠܐ ܕܝܗ ܐܘܐ، ܡܐ ܝܠܗ مشاكل المشكلة الاقتصادية، وما هي أسباب المشكلة الاقتصادية، ܡܐ ܝܠܗ ܥܠܬܐ ܕܩܛܪܐ ܐܩܢܘܡܝܐ، ܡܐ ܝܠܗ أسباب ܕمشكلة الاقتصادية. أكيد ܟܠ مشكلة اقتصادية ܐܝܬܢ أسباب ܐܠܗ ܕܝܗ. ܥܠܬܐ ܩܕܡܝܬܐ ܝܠܘܦ̈ܢ ܥܙܝܙ̈ܐ ܕܝܠܗ ܒܨܝܪܘܬܐ. ܝܡܨܚ ܐܡܪܚ ܠܗ الندرة، القلة، الندرة، ܝܥܢܝ ܡܢܕܝ ܚܢܟܝ، ܡܢܕܝ ܒܨܘܪܐ، ܩܪܚ ܠܗ ܡܢܕܝ قليل. ندرة، ܝܥܢܝ ܠܝܬ ܡܢܕܝ ܕܝܗ ܪܒܐ، ܩܪܚ ܠܗ باللغة العربية الندرة. ܝܡܨܚ ܐܡܪܚ تعريف ܕܝܗ ܐܢܐ ܬܪܝ ܪ̈ܙܐ ܘܦܠܓܐ، ܦܐܫ ܚܫܝܒܐ ܥܡܘܠܐ ܕܒܨܝܪܘܬܐ ܡܢ ܐܢܢܩܝܐ ܕܥܠܬܐ ܕܩܛܪܐ. أهم أسباب مشكلة الاقتصادية. ܒܨܝܪܘܬܐ ܒܣܘܟܠܐ ܐܩܢܘܡܝܐ ܠܐ ܝܠܗ ܣܘܟܠܐ ܠܐ ܐܝܬܘܬܐ ܕܡܢܕܝ، ܐܠܐ ܠܐ ܡܠܝܬܐ. ܟܠܫ مهمة ܝܠܗ ܐܝܐ، ܗܠ ܐܟܐ ܝܠܗ تعريف ܕܝܗ، ܡܝܕܥܬܐ ܕܝܗ، ܗܠ ܠܐ ܡܠܝܬܐ. ܠܐ ܝܠܗ معنى ܕܝܗ أنه ܠܝܬܢ ܡܢܕܝ نهائيا، ܠܐ، موجود ܝܠܗ، ܒܣ ܡܗܐ ܠܐ ܡܠܐ ܠܣܢܝܩܘܝܬ̈ܐ ܕܝܢ. ܐܝܐ ܝܠܗ ܒܨܝܪܘܬܐ. موجود ܝܠܗ، ܒܣ ܟܡܝܘܬܐ ܒܨܘܪܬܐ. ܡܢ ܗܕܟ ܩܪܚ ܠܗ ܒܨܝܪܘܬܐ، القلة، الندرة. ܝܥܢܝ ܟܡܝܘܬܐ ܕܝܗ ܒܨܘܪܐ ܝܠܗ، ܠܐ ܡܠܝ ܠܣܢܝܩܘܝܬ̈ܐ ܕܒܪܢܫܐ. ܐܝܐ ܥܠܬܐ ܩܕܡܝܬܐ ܕܝܠܗ ܒܨܝܪܘܬܐ. ܒܐܙܚ ܠܡܝܕܥܬܐ ܐܟܐ ܐܝܬܠܢ ܒܨܝܪܘܬܐ ܦܚܡܝܬܐ. الندرة النسبية ܩܪܚ ܠܗ. ܒܨܝܪܘܬܐ ܦܚܡܝܬܐ. ܡܝܕܥܬܐ ܕܝܗ ܝܠܗ ܡܫܪܝܐ ܡܢ ܕܐܟܐ، ܦܚܡܘܬܐ ܕܡܥܠܢ̈ܐ ܡܛܝܒ̈ܐ ܠܣܢܝܩܘܝܬ̈ܐ ܕܒܪܢܫܐ. نسبة الموارد المتاحة لحاجات الإنسان. ܬܢܚ ܚܕܐ ܓܗܐ ܐܚܪܬܐ ܒܨܝܪܘܬܐ ܦܚܡܝܬܐ، ܦܚܡܘܬܐ ܕܡܥܠܢ̈ܐ ܡܛܝܒ̈ܐ ܠܣܢܝܩܘܝܬ̈ܐ ܕܒܪܢܫܐ. أو نسبة الموارد المتاحة لحاجات الإنسان. ܐܝܬܠܢ مثال ܐܠܗ ܕܝܗ، ܛܘܦܣܐ ܐܠܗ ܕܝܗ. ܐܢ ܝܗܘܐ ܣܢܝܩܘܬܐ ܕܒܪܢܫܐ ܕܚܕ ܡܢ ܐܘܚܕܢܘܬܐ ܠ100,000 ܛܢܐ ܡܢ ܚܛܐ. ܚܕ دولة معينة، حاجة ܕܝܗ ܝܠܗ 100,000 طن من الحنطة ܫܬܐܝܬ سنويا. ܐܠܐ ܐܪܥܬܐ ܛܒܝ ܠܙܪܘܥܬܐ ܕܚܛܐ ܘܡܥܠܢ̈ܐ ܡܛܝܒ̈ܐ ܡܦܪܝ ܒܠܚܘܕ 60,000 ܛܢܐ. ܚܕ ܡܢ ܐܬܪ̈ܬܐ ܣܢܩ 100,000، ܐܠܐ ܗܘ ܝܡܦܪܐ 60,000 ܛܢܐ ܒܣ. ܡܨܚ ܐܡܪܚ ܕܐܗܐ ܐܘܚܕܢܘܬܐ ܣܩܒܠ ܠܗ ܡܢ ܒܨܝܪܘܬܐ ܓܘ ܐܗܐ ܥܠܬܐ. ܝܥܢܝ ܐܝܬܠܗ ندرة ܓܘ، ܐܝܬܠܗ قلة ܓܘ ܚܛܐ. ܐܝܢܝ ܬܓܘܪܬܐ، ܬܓܘܪܬܐ ܕܚܛܐ. ܩܝ؟ ܣܒܒ ܗܘ ܐܬܪܐ ܝܣܢܩ 100,000، ܒܣ ܟܡܐ ܝܡܨܐ ܡܦܪܐ؟ 60,000 ܒܣ. ܐܘܐ فرق ܒܝܢ 100,000 ܘܐܘܐ 40,000، ܐܘ 60,000 ܕܝܠܗ 40,000، ܝܡܨܚ ܐܡܪܚ ܠܗ ܒܨܝܪܘܬܐ. بالمقابل، ܒܫܩܠܚ ܚܕ ܛܘܦܣܐ ܐܚܪܢܐ ܠܐܬܪܐ ܐܚܪܢܐ، ܡܐ ܝܠܗ ܒܐܡܪܐ ܠܝ؟ ܒܚܙܚ ܚܕ ܛܘܦܣܐ ܕܚܕ ܐܬܪܐ ܐܚܪܢܐ ܡܦܪܐ 50,000 ܛܢܐ ܘܣܢܩ ܠ50,000 ܛܢܐ، ܟܕ ܠܝܬ ܩܛܪܐ ܕܒܨܝܪܘܬܐ ܡܕ ܐܝܬܠܗ ܐܣܘܪܐ ܒܚܛܐ ܓܘ ܐܬܪܐ ܡܘܕܟܪܐ. ܓܘ ܕܐܘܐ ܐܬܪܐ ܐܚܪܢܐ، ܝܣܢܩ 50,000 ܘܝܗܒ ܬܦܪܝܬܐ 50,000، إذن ܠܝܬܠܢ ܟܘ ܩܛܪܐ ܐܩܢܘܡܝܐ، ܠܝܬܠܢ مشكلة ܕܒܨܝܪܘܬܐ. بينما ܓܘ ܐܬܪܐ ܩܕܡܝܐ ܕܝܗܒ ܗܘܐ 100,000 ܘܣܢܩ ܗܘܐ 100,000 ܘܡܘܦܪܐ ܠܗ 60,000، ܠܐ ܝܠܗ ܡܠܝܢܐ ܬܐ ܐܘܚܕܢܘܬܐ. ܦܐ ܝܡܨܚ ܐܡܪܚ ܓܘ ܐܬܪܐ ܩܕܡܝܐ ܐܝܬܢ ܒܨܝܪܘܬܐ ܦܚܡܝܬܐ، ܓܘ ܐܬܪܐ ܬܪܝܢܐ ܠܝܬܠܢ ܒܨܝܪܘܬܐ ܦܚܡܝܬܐ ܕܦܝܡܚ ܣܘܟܠܐ ܕܒܨܝܪܘܬܐ ܐܩܢܘܡܝܬܐ من خلال ܕܐܢܐ ܬܪܝ ܡܝܕܥܝܬ̈ܐ. ܥܠܬܐ ܬܪܝܢܬܐ ܕܩܛܪܐ ܐܩܢܘܡܝܐ ܝܠܗ ܡܥܡܘܠܐ ܕܡܓܒܝܬܐ، عوامل الاختيار. ܝܡܨܚ ܡܝܕܥܚ ܠܗ ܒܥܠܬܐ ܕܬܚܘܦܝܬ̈ܐ ܕܡܥܠܢ̈ܐ ܡܢ ܓܒܐ ܣܓܝܐܘܬܐ ܕܣܢܝܩܘܝܬ̈ܐ ܕܟܢܘܫܝܐ ܡܢ ܓܒܐ ܐܚܪܢܐ، ܟܕ ܟܢܘܫܝܐ ܣܩܒܠ ܩܛܪܐ ܕܓܘܒܝܐ ܒܝܢ ܣܢܝܩܘܝܬ̈ܐ ܒܡܨܝܬܐ ܕܡܣܘܥܬܝܗܝ ܒܐܘܪܚܐ ܕܡܥܠܢ̈ܐ ܡܛܝܒ̈ܐ. ܐܝܬܠܢ محدودية الموارد من جهة، وتعدد حاجات الإنسان من جهة أخرى. ܡܐ ܥܒܕ مقابلة مجتمع، ܡܐ ܫܩܠ، ܐܬܝܐ ܠܗ مشكلة الاختيار ܕܐܡܪܚ ܠܗ ܕܓܘܒܝܐ ܒܝܢ ܣܢܝܩܘܝܬ̈ܐ ܒܡܨܝܬܐ ܕܡܣܘܥܬܐ ܒܐܘܪܚܐ ܕܡܥܠܢ̈ܐ ܡܛܝܒ̈ܐ. ܐܘܐ ܐܝܬܠܝ مشكلة الاختيار ܒܝܢ ܣܢܝܩܘܝܬ̈ܐ ܪܒܐ ܝܠܗ، ܒܣ موارد محدودة ܝܠܗ ومتعددة ܝܠܗ. فܕܐܟܝ ܡܨܐ ܫܩܠ ܓܒܝܬܐ ܬܪܝܨܬܐ؟ ܝܡܨܚ ܐܬܚ ܠܐܘܐ ܣܘܪܓܕܐ ܕܬܦܝܡܚ ܠܗ ܐܝܐ ܥܡܘܠܐ ܕܡܓܒܝܬܐ. ܐܝܬܠܢ ܣܢܝܩܘܬܐ ܠܡܫܟܢܐ، ܡܫܟܢܐ ܡܣܘܥܬܐ، ܣܢܝܩܘܬܐ ܠܡܐܟܘܠܬܐ ܡܣܘܥܬܐ، ܡܫܟܢܐ ܝܠܗ السكن، ܡܐܟܘܠܬܐ ܝܠܗ الطعام، ܠܒܫܐ ܝܠܗ الملابس، ܫܒܝܠܐ ܕܫܘܢܝܐ ܝܠܗ وسائل النقل. So ܡܘ ܝܠܗ ܒܐܡܪܐ؟ ܟܢܘܫܝܐ ܘܡܥܠܢ̈ܐ ܡܬܚܒ̈ܐ ܐܘ ܒܨܝܪ̈ܐ، موارد دائما ܠܐ ܗܘܝ ܡܠܝܢ̈ܐ، ܝܠܗ محدودة ܐܘ قليلة. ܚܙܘܡܘܢ، ܡܫܟܢܐ ܗܘܠܗ ܡܣܘܥܬܐ، ܩܡ ܡܣܘܥܐ ܠܗ، ܡܐܟܘܠܬܐ ܡܣܘܥܬܐ ܝܠܗ، ܠܒܫܐ ܡܣܘܥܬܐ ܝܠܗ، ܫܒܝܠܐ ܕܫܘܢܝܐ ܠܐ ܡܣܘܥܬܐ. ܝܥܢܝ ܬܠܬܐ ܩܡ ܥܒܕ ܠܗ ܡܣܘܥܬܐ، ܒܣ ܣܢܝܩܘܬܐ ܪܒܝܥܝܬܐ ܠܝܬܠܢ ܡܣܘܥܬܐ. ܟܕ ܩܝܡܬܐ ܕܟܢܘܫܝܐ ܒܡܣܘܥܬܐ ܣܢܝܩܘܝܬ̈ܐ ܬܠܬܐ ܩܕܡܝܐ، ܦܝܫܬܐ ܣܢܝܩܘܬܐ ܐܪܒܥܐ، ܐܝܟ ܫܒܝܠܐ ܕܫܘܢܝܐ ܠܐ ܒܡܣܘܥܬܐ، ܒܣܘܟܠܐ ܗܘ ܩܛܪܐ ܐܩܢܘܡܝܐ ܐܡܝܢܐ. ܝܥܢܝ ܡܢ ܠܐ ܥܒܕ ܠܢ ܡܣܘܥܬܐ ܕܚܕ ܡܢ ܕܐܢܐ ܣܢܝܩܘܝܬ̈ܐ، ܐܝܬܠܢ ܩܛܪܐ ܓܘ ܕܝܗ، ܦܝܫܠܢ ܩܛܪܐ ܐܩܢܘܡܝܐ ܩܪܚ ܠܗ مشكلة الاقتصادية. ܥܡܘܠܐ ܬܠܝܬܝܐ ܝܠܗ ܥܡܘܠܐ ܕܕܒܚܬܐ، ܐܘ ܩܪܚ ܠܗ عامل التضحية. التضحية ܒܡܢܕܝ، ܕܒܚܬܐ ܒܡܢܕܝ. ܐܝܬܠܢ ܕܒܚܬܐ ܒܡܢܕܝ. ܐܝܬܠܢ ܡܝܕܥܬܐ ܕܒܚܬܐ ܡܫܪܝܐ ܡܐܟܐ ܒܥܠܬܐ ܕܥܡܘܠܐ ܕܒܨܝܪܘܬܐ، ܬܚܒܝܘܬܐ ܕܡܥܠܢ̈ܐ، محدودية الموارد ܕܐܡܪܚ ܠܗ، ܒܪܝܐ ܕܐܠܨ ܟܢܘܫܝܐ ܠܚܕ ܡܥܠܢܐ ܡܬܚܒܐ، ܠܡܦܠܚܬܐ ܡܬܚܒܐ ܕܠܐ ܡܥܠܢܐ ܐܚܪܢܐ. ܝܥܢܝ ܡܦܠܚ ܚܕ ܡܢ ܡܥܠܢ̈ܐ ܐܩܢܘܡܝ̈ܐ ܘܫܒܩ ܠܗ ܐܢ ܐܚܪ̈ܢܐ، ܘܗܘ ܣܘܟܠܐ ܒܚܪܬܐ ܡܦܠܚܝܬ̈ܐ ܕܡܬܚܠܦܢ̈ܐ ܠܐܗܐ ܕܒܚܬܐ، ܕܡܦܠܚܝܬ̈ܐ ܡܬܚܠܦܢ̈ܐ ܠܐܗܐ ܡܥܠܢܐ. ܝܥܢܝ ܒܥܒܕܚ تضحية ܚܕܟܡܐ ܡܦܠܚܝܬ̈ܐ ܐܚܪ̈ܢܐ ܡܛܠ ܡܦܠܚܝܬ̈ܐ ܐܚܪ̈ܢܐ. ܘܠܐܗܐ ܡܥܠܢܐ ܦܐܫ ܩܪܝܐ ܠܐܗܐ ܥܡܠܝܬܐ ܒܢܦܩܬܐ ܕܦܘܪܣܐ ܡܬܚܠܦܢܬܐ. ܟܐ ܩܪܝ ܠܗ ܐܝܐ ܥܡܘܠܐ ܕܕܒܚܬܐ، ܡܐ ܟܐ ܩܪܝ ܠܗ ܐܝܐ ܡܨܚ ܕܪܚ ܠܗ فراغ، ܢܦܩܬܐ ܕܦܘܪܣܐ ܡܬܚܠܦܢܬܐ، ܐܘ نفقات الفرصة البديلة، ܐܘ إنفاق الفرصة البديلة. ܫܩܠܚ ܛܘܦܣܐ ܐܠܗ ܕܝܗ ܕܬܦܝܡܚ ܠܗ قطعة من ܐܪܥܐ، ܣܢܩܠܗ ܟܢܘܫܝܐ ܠܙܪܥܬܐ ܕܚܛܐ ܐܘ ܒܢܝܢܐ ܐܘ ܬܪܒܝܬܐ ܕܩܢܝܢܐ. ܒܥܕܢܐ ܕܡܦܠܚܬܐ ܠܙܪܥܬܐ ܕܚܛܐ ܟܕ ܟܢܘܫܝܐ ܒܕܒܚ ܦܘܪܣܐ ܕܒܢܝܬܐ ܘܦܘܪܣܐ ܕܬܪܒܝܬܐ ܕܩܢܝܢܐ. ܐܬܚ ܠܐܘܐ ܛܘܦܣܐ ܕܬܦܝܡܚ ܠܗ ܕܒܚܬܐ ܕܬܦܝܡܚ ܠܗ ܡܗܐ ܝܠܗ، ܐܝܬܠܢ ܚܕ قطعة من ܐܪܥܐ. ܐܝܒܗ ܙܪܥܬܐ ܕܚܛܐ، ܐܝܬܠܢ ܬܠܬܐ ܡܢܕܝܢ̈ܐ ܝܡܨܚ ܥܒܕܚ ܠܗ ܓܘ ܐܝ قطعة ܕܐܪܥܐ. ܐܡܐ ܙܪܥܬܐ ܕܚܛܐ ܐܘ ܒܢܝܢܐ ܐܘ ܬܪܒܝܬܐ ܕܩܢܝܢܐ. أكيد ܬܠܬܢ ܠܐ ܡܨܚ. فلازم ܡܦܠܚܚ ܚܕ ܕܥܒܕܚ ܕܒܚܬܐ ܒܢ ܕܐܢ ܐܚܪ̈ܢܐ ܬܪܝ. ܐܢ ܐܙܠܚ ܙܪܥܬܐ ܕܚܛܐ ܝܠܗ ܡܦܠܚܬܐ. ܕܚܙܝܐ صح ܝܠܗ. ܠܝܬ X ܓܒܐ ܕܝܗ. ܒܢܝܢܐ ܩܝܠܐ ܕܪܝܐ ܚܛܐ، ܝܥܢܝ ܕܒܚܬܐ. ܬܪܒܝܬܐ ܕܩܢܝܢܐ ܝܠܗ ܕܒܚܬܐ. ܝܥܢܝ ܐܢ ܙܪܥܚ ܡܕܚܚ بناء ܘܡܕܚܚ ܒܬܪܒܝܬܐ ܕܩܢܝܢܐ. ܐܢ ܟܒܚ ܒܢܚ ܡܕܚܚ ܒܬܪܒܝܬܐ ܕܩܢܝܢܐ ܒܥܒܕܚ ܕܒܚܬܐ، ܐܢ ܟܒܚ ܬܪܒܝܬܐ ܕܩܢܝܢܐ ܒܥܒܕܚ ܕܒܚܬܐ. ܝܥܢܝ ܚܕ ܡܢܝܗܝ ܝܡܨܚ ܥܒܕܚ ܡܦܠܚܚ ܘܬܪܝܢ ܡܢܝܗܝ ܝܡܨܚ ܥܒܕܚ ܕܒܚܬܐ ܐܠܝܗܝ ܐܘ ܥܒܕܚ تضحية ܐܠܝܗܝ. ܓܘ ܕܐܝܐ قطعة ܕܐܪܥܐ ܐܘ ܡܥܠܢܐ ܕقطعة ܕܐܪܥܐ ܐܘ قطعة الأرض ܕܐܡܪܚ ܠܗ. ܐܡܝܪܢ، ܬܢܚ ܠܗ ܥܠܬܐ ܕܩܛܪܐ ܐܩܢܘܡܝܐ ܝܠܗ ܒܨܝܪܘܬܐ ܠܩܠܐ ܘܥܡܘܠܐ ܕܡܓܒܝܬܐ، عامل الاختيار، ܘܥܡܘܠܐ ܕܕܒܚܬܐ، عامل التضحية. آخر شي ܐܝܬܠܢ، ܒܬܪ ܡܐ ܫܩܠܢ ܐܘܐ ܛܘܦܣܐ، ܐܣܛܘܟܣܐ ܕܩܛܪܐ ܐܩܢܘܡܝܐ، ܐܝܬܠܢ ܬܠܬܐ ܐܣܛܘܟܣ̈ܐ ܐܟܐ ܐܢܐ ܐܠܦ ܒܝܬ ܓܡܠ ܝܡܨܚ ܐܡܪܚ ܠܗ، ܫܘܐܠܐ ܡܐ ܝܠܗ ܐܣܛܘܟܣܐ ܕܩܛܪܐ ܐܩܢܘܡܝܐ؟ ܬܠܬܐ ܝܠܗ. ܡܐ ܒܡܦܪܬ، ماذا تنتج، ܐܕܫܐ ܘܟܘܝܠܐ ܕܬܦܪܝܬܐ. ܕܐܟܝ ܒܡܦܪܬ، ܡܐ ܝܠܗ ܫܒܝܠܐ ܕܬܦܪܝܬܐ ܕܥܒܕܚ ܠܗ، ܡܐ ܝܠܗ وسائل الإنتاج، ܡܐ ܝܠܗ طريقة ܕܥܒܕܢ إنتاج، ܠܡܢܝ ܒܡܦܪܬ. ܝܡܨܚ ܕܝܦܚ ܠܗ ܒܡܦܪܬ، ܠܡܢܝ ܒܡܦܪܬ ܦܠܓܬܐ ܕܬܦܪܝܬܐ. ܝܥܢܝ أول شي ܒܐܡܪܚ ܡܐ ܒܡܦܪܢ ܐܢܐ، ܡܐ ܝܠܗ ܐܕܫܐ ܕܬܦܪܝܬܐ. ثاني شي، ܒܠܐ، ܒܝܬ، ܕܐܟܝ ܒܡܦܪܢ، ܡܐ ܝܠܗ ܫܒܝܠܐ ܕܬܦܪܝܬܐ ܕܝܝ، ܓܡܠ، ܠܡܢܝ ܒܡܦܪܢ، ܠܡܢܝ ܒܥܒܕܢ ܦܠܓܬܐ ܕܐܗܐ ܬܦܪܝܬܐ.